ບໍ່ແມ່ນ ບໍ່ແມ່ນ ຫັນມາດູ ພຸ້ນນະ ຄືວ່າເນາະ ໄວລຸ້ນ ແມ່ເອົານີ້ມາຝາກພໍ່ໂຈ ລາວມີມາຝາກຕະຫຼອດ ຄືເກົ່າ ບອດວ່າທັນໄປຢູ່ ຮູ້ຈັກໝ່ອງບໍ່ນີ້? ຮູ້ຈັກ ເຂົາກໍເປະ ເຂົາກໍຫຍັງເນາະ. ເອົາ ເອົາ ສະຫວັດດີຄັບ ບິນ ມໍແກນ ເປັນໝໍລຳ ຄືອັນຊິໄດ້ມາໄລ່ເງິນລ້ານແທ້ ເປີດວົງ. ໂອ້ຍ ຂອບຄຸນພໍ່ໆແມ່ໆທີ່ຮັກ. ເຊື່ອພໍ່ບໍ່ລະ? ເຊື່ອປາກພໍ່ບໍ່ລະ? ຢາກໄດ້ ຢາກໄດ້ຕົວະ. ໃຫ້ຖືນຳເດີມື້ນັ້ນນະ. ຢາກຖືຢູ່ ໃຫ້ຈັບນຳເດີ. ຈັບນຳເດີ. ນ້ອງມານາກຳລັງສ້າງເນື້ອສ້າງໂຕຢູ່ນະຄັບ ກໍໄຕ່ເຕົ້າໄປ ຍັງບໍ່ໄດ້ ອີ່ຫຼີກະແມ່ ດິນເດີນກໍບໍ່ມີຄືໝູ່ຄືເພິ່ນເດ້ ເຮົາກໍຕ້ອງຫາເຮັດເອົາເອງແມ່. ໄປຂຸດເອົາຢູ່ບ້ານພໍ່ຫຼາຍໆ. ນັ້ນແຫຼະ ວ່າຊິໄປຢູ່ກັບພໍ່ ໄປຫາບເອົາໂລດ ຊິໄປຢູ່ນຳພໍ່ ດິນໄປຫາບເອົາໂລດ ຍາມເຂົາຈົກສານະ ໄປເອົາໂລດລູກເອີຍ. ບັດນີ້ກໍຊິເຮັດໃຫ້ເຈົ້າຂອງ ເຮັດໃຫ້ຄອບຄົວໄດ້ຢູ່ສະບາຍແລ້ວ ບັດນີ້ກໍຊິເຮັດໃຫ້ເຈົ້າຂອງເດ້ ບັດນີ້ ເຮັດເຈົ້າຂອງ ເຮັດຫຼັງນ້ອຍໆພໍ. ແມ່ນ ເອົາເປັນບ້ານສວນ ກຸດ ເຮັດກຸດເລີຍ. ແມ່ນ ເພາະວ່າໜ້າຈະຢູ່ໝໍລຳອີກ 5 ປີ ແລ້ວອີກ 5 ປີແລ້ວຊິໄປບວດຕະຫຼອດຊີວິດ. ເອົາ ຄືວ່າຈັ່ງຊັ້ນລະ? ເອົາ ແມ່ໆກໍເຖົ້າເບິດແລ້ວ ກໍຊິໄປເຂົ້າວັດຕົວະ ຫາກິນຕໍ່ເນື່ອງແມ່ນບໍ່ ສາຍດຽວໂລດເຮົາ. ໂອ້ ເຂົ້າວັດແລ້ວກໍເພິ່ນກໍໄປວັດຕໍ່ບໍ່? ໄປວັດຕໍ່ ກໍຊິໄປຫາທີ່ເທດແຫຼຢູ່ວັດນັ້ນແຫຼະ ແມ່ໆກໍຊິໄປຟັງກັນ. ເວົ້າເປັນນ້ອງເນາະ. ເອົາ ແມ່ນບໍ່ຊັ້ນ? ຖາມຈິງໆ ຕອນນີ້ມາໄລເປີດວົງໄດ້ເທົ່າໄຫຼ່ແລ້ວ? ໂອ້ຍ ກໍ ຫຼັກ กี่ ໜຶ່ງ ສອງ ສາມ ສີ່ ຫົກ ເຈັດ ແປດ ຫຼືຍັງ? ໃກ້ຈະເຖິງແປດແລ້ວ. ໂອ້ ປາດ ອີກຕ້ອງ 2-3 ເດືອນຈຶ່ງເປີດວົງ ໄດ້ດອກລ້ານຫ້າ. ໂອ້ຍ ສາທຸ. ເອົາອີ່ຫຼີ ສາທຸ ສາທຸ ປາດ ໃຫ້ຜົມໄດ້ເກັບນີ້. ເອົາຄືເນາະ ຄັນເຮົາໄດ້ເກັບ ເຮົາຊິຢູ່ຈັ່ງໃດ? ເອົາ ກໍຜົມກໍເລີ່ມຕົ້ນໃໝ່ ຜົມກໍໄປຕື່ມໃສ່ລົດເບິດແລ້ວ. ຄັນພໍ່ຖືກລາງວັນທີໜຶ່ງ ພໍ່ຊິຕື່ມເພິ່ນດອກຈັກແສນເດີ ໂອ້ຍ ງວດຊິມາເດີ. ສາທຸເດີ. ເອົາອີ່ຫຼີ ເທວະດາຟ້າລັກ 16 ຊັ້ນຟ້າ 15 ຊັ້ນດິນເດີ ຄັນໄດ້ຍິນສຽງພໍ່ກັນໄຊໃຫ້ລະເພິ່ນຖືກໃຫ້ແດ່ ລູກຊາຍກໍຊິໄດ້ ເອົາ ໃຫ້ 200,000 ເລີຍ ເອົາ. ໂອ້ຍ ສາທຸ ເປີດປ່ອງເປີດປະຕູແດ່ເດີປູ່ເອີຍ. ບໍ່ພໍໄດ້ກໍໃຫ້ໄດ້ເນາະພໍ່ເນາະ ທຸກຄົນນັ້ນລະ ເຮົາມີແຕ່ຄວາມສຸກກັນ. ມັນແລ້ວແຕ່ບຸນວາສະໜາຄົນເຮົາ. ແມ່ນ ເອົາອີ່ຫຼີ ຄັບ ເຄີຍຄິດບໍ່ວ່າຊິມາເຖິງຈຸດນີ້? ໄມ່ເຄີຍຄິດ ຄື ເອົາ ໃຫ້ຖາມແບບວ່າຕົງໆເນາະ ແຕ່ກ່ອນໄປທຳງານຢູ່ຮ້ານອະໄລໝູກະທະເຫລອ? ໄປທຳງານຮ້ານໝູກະທະ ຮ້ານດອກໄມ້ ໄປເປັນເດັກເສີບ ກໍເປັນເຮັດເບິດ. ເຄີຍຄິດໄໝວ່າຈະມາເຖິງຈຸດນີ້ ມີບ້ານ ມີລົດ ມີເງິນຝາກເປັນລ້ານນີ້? ແຕ່ກ່ອນບໍ່ມີໃຜສົນໃຈ ຍ່າງນຳຂ້າງຖະໜົນກໍຮ້ອງເພງໄປ ກໍບໍ່ຄິດວ່າເຈົ້າຂອງຈະມາຮອດຈຸດນີ້. ຄືໄມ່ຮູ້ອະໄລດົນບັນດານ ຄືເປັນຄົນທີ່ໄມ່ໄດ້ເກັ່ງທີ່ສຸດ ຫຼືສຽງດີທີ່ສຸດ ແຕ່ເປັນຄົນທີ່ໝັ້ນໃຈໃນຕົວເຈົ້າຂອງ ແລະກ້າເຮັດກ້າທຳ ໃນຊ່ວງນັ້ນ. ກໍເຫັນອຸ້ງອິງນີ້ແຫຼະ ມາແລກໆກໍເຫັນອຸ້ງອິງ ອຸ້ງອິງ ອາຍຸເທົ່າກັນເລີຍໄໝ? ເທົ່າກັນ ເທົ່າກັນ ໄລ່ເລ່ຍກັນ. ກໍເຫັນປຶບ ພໍ່ໂຈເປີດຮັບສະໝັກ ເຮົາກໍລອງມາເບິ່ງກ່ອນນາ. ອັນເຂົາເອີ້ນວ່າອີ່ຫຍັງ ກໍລາຍ ໄທມລາຍບໍ່? ໄທມລາຍ ຄ້າຍໆກັບອຸ້ງອິງ. ຄືອຸ້ງອິງນີ້ ເຮົາຕ້ອງດູເພິ່ນເປັນຕົວຢ່າງ ເພາະວ່າດູໃນສິ່ງທີ່ດີ ເພິ່ນເຮັດໄດ້ດີແລ້ວ. ຕອນທີ່ອຸ້ງອິງດັງໄປເບິ່ງ ເຮົາຄິດວ່າ ໂອ້ຍ ເຮົາຈະມາ ເອີຍ ໄດ້ຈັກໜ້ອຍໜຶ່ງເພິ່ນກໍຍັງດີ. ໄດ້ຈັກໜ້ອຍເພິ່ນດີ ເພາະວ່າຢູ່ບ້ານກໍຄືໄມ່ຮູ້ວ່າຈະທຳອະໄລແລ້ວ ຢ່າງໜ້ອຍໄປເປັນແດນເຊີ ກໍຍັງມີງານເຮັດຊຸມື້ວ່າ ມື້ລະ 300 400 ມື້ລະ 300 ດີແລ້ວ ພໍມີງານເຮັດ ໄດ້ຢູ່ກັບສຽງເພງທີ່ເຈົ້າຂອງມັກ ພໍໄດ້ໄປຊ່ຳເພິ່ນກໍໄດ້ຢູ່ໄປ ໃຫ້ເພິ່ນຮັກເພິ່ນແພງກໍຢູ່ໄປຫັ້ນນະ. ກ່ອນທີ່ ໄມ່ໄດ້ຄິດວ່າຈະມີມາໄລ ໄມ່ເຄີຍຄິດວ່າ ກ່ອນທີ່ຈະມາຢູ່ນີ້ນະ ມີເງິນສູງສຸດເທົ່າໄຫຼ່? ໃນບັນຊີ กี่ร้อย กี่พัນ? ຄືເປັນຄົນທີ່ຊອບເກັບເງິນມາກ ເກັບເງິນທຳງານ ເກັບເງິນປະມານ 20,000 ກວ່າໃນບັນຊີ. 20,000 ກໍຍັງໂອເຄຢູ່ເດ້ເນາະ. ຄື ແຕ່ວ່າລາວມັກຄົນເກັບເງິນ ເກັບຕັງ ຄື ແຕ່ວ່າເວລາຊື້ກໍຈະຊື້ຂອງທີ່ມີປະໂຫຍດ. ໃຊ່ ຊື້ຂອງໃຫຍ່ເລີຍ ຊື້ສິ່ງທີ່ເຮົາຢາກໄດ້ ສິ່ງທີ່ມັນເປັນປະໂຫຍດ ສິ່ງທີ່ຢາກໄດ້ຈິງໆ ຜົມຈະເປັນຄົນແບບນັ້ນ ແຕ່ວ່າຊິບໍ່ເອົາມາໃຊ້ສຸລຸຍສຸລາຍ. ອັນນີ້ກໍຄືຄວາມຈິງນະ ສິ່ງດີໆນີ້ມັນຢູ່ກັບຄົນທີ່ຄູ່ຄວນ. ໃຊ່ ແຕ່ວ່າບໍ່ໄດ້ວ່າເຈົ້າຂອງດີດອກ ແຕ່ວ່າສິນລະປິນໃໝ່ຫຼາຍໆຄົນນີ້ ຖ້າເຂົ້າມານີ້ ອາດຈະເຫັນສິ່ງທີ່ມັນໄດ້ເລັວແລ້ວ ໃຊ່ ແລ້ວໄມ່ຮູ້ຈັກຄຸນຄ່າມັນ ກໍຢູ່ແປັບດຽວ. ເຮົາໄມ່ໄດ້ວ່າຕົວເອງດີ งั้ນ ຜົມໄມ່ໃຊ່ຕົວຫຼັກ ຈະເຂົ້າປີທີ 4 ເນາະ ກໍຍັງມີຄົນຮັກຄົນແພງ. ຈະເຂົ້າປີທີ 4 ແລ້ວເນາະ. ໃຊ່ ຈະເຂົ້າປີທີ ເພາະວ່າອຸ້ງອິງຕອນນັ້ນ ຕອນທີ່ອຸ້ງອິງໄປຮັບກໍ ອຸ້ງອິງກໍກຳລັງຈວດຂຶ້ນເນາະ. ຈວດແຮງ ໂອ້ ດັງ ດັງຄັກ ດັງແບບ ໂອ້ຍ ໄປເບິ່ງນ້ອງອຸ້ງອິງ ຜູ້ເຖົ້າຜູ້ແກ່ຢູ່ນຳບ້ານ. ຢາກຈະຂອບຄຸນໃຄມາກທີ່ສຸດ? ກ່ອນອື່ນນະຄັບ ຜົມກໍຕ້ອງຂໍຂອບຄຸນພໍ່ໂຈ ແລ້ວກໍຜູ້ຫຼັກຜູ້ໃຫຍ່ທີມງານເບື້ອງຫຼັງທຸກໆທ່ານ ແລ້ວກໍທີ່ລືມໄມ່ໄດ້ເລີຍຄືຄຳວ່າສາວນ້ອຍ ຄືບ້ານຫຼັງທີ່ອົບອຸ່ນ ບ້ານຫຼັງນີ້ສ້າງຄົນ ສ້າງງານ ສ້າງ ຫຼາຍໆຄົນໄປເຕີບໂຕ ແມ່ນ ໃນອັນ ມີແຕ່ຜູ້ໄດ້ດີນະ ກໍເວົ້າງ່າຍໆ ຄືຢູ່ກັບສາວນ້ອຍນີ້ ຢູ່ເປັນກໍມີເງິນ ໃຊ່ ຢູ່ໄມ່ເປັນກໍໄດ້ແຄ່ຢູ່ ແມ່ນ ຄືຄຸນຈະຢູ່ ຄຸນຢູ່ເພື່ອອະໄລ ແລະຄຸນອົດທົນໄໝ? ມັນຢູ່ ມານະນີ້ກໍເຈີດຣາມ່າ ແຕ່ເຮົາກໍໄມ່ສົນໃຈ ຄື ໄມ່ເກັບໄປຄິດ ສົນໃຈໄໝ ກໍເກັບມາຄິດຢູ່ ແຕ່ເຮົາກໍຈະພັດທະນາໃຫ້ເພິ່ນເຫັນວ່າເຮົາບໍ່ແມ່ນແບບນັ້ນ ແຕ່ເພິ່ນກໍເຫັນອີ່ຫຼີ. ອັນນີ້ກໍຕ້ອງຂໍຂອບຄຸນພໍ່ໆແມ່ໆ FC ທີ່ເຂົ້າໃຈ. ຄືຜົມກໍມາສູ້ເພື່ອຕົວເຈົ້າຂອງ ບໍ່ໄດ້ມາແຂ່ງນຳໃຜ. ຢ້ານມັນແທງຄໍເຈົ້າຂອງນະລູກເອີຍ. ໃສ່ຊ່ຳນີ້ໄປກ່ອນ ເບິດແລ້ວພໍ່ ບໍ່ມີໃສ່ລະ ເສັ້ນໃຫຍ່ໆນັ້ນນະ ຂາຍແລ້ວ ໃສ່ລົດເບິດ. ເອົາ ເວົ້າດີໆ ໄປໃສ່ ຂາຍອີ່ຫຼີບໍ່? ຂາຍ ເອີ ຂາຍ ຈິງໆ ເປັນຫ່ວງມານະນະ ເພາະໄມ່ຢາກໃຫ້ໃສ່ເຍີະ ຄືມັນອັນຕະລາຍມາກ. ຄືສິ່ງທີ່ຜົມຊື້ໄວ້ຕອນນັ້ນກໍຄື ໜຶ່ງ ເຮົາເຮັດຕາມຄວາມຝັນໄດ້ແລ້ວວ່າ ເຮົາບໍ່ເຄີຍມີໃສ່ ເຮົາໄດ້ໃສ່ແລ້ວ ໃສ່ແລ້ວກໍແລ້ວ ໃສ່ແລ້ວກໍແລ້ວ ແລ້ວ ກໍແຄ່ນັ້ນ ໂອເຄ ເຮົາ ມັນກໍເຄີຍໃສ່ແລ້ວໄງ ເຄີຍໃສ່ແລ້ວ ເຖິງເວລາຈຳເປັນເຮົາກໍຕ້ອງ ມັນຕ້ອງເປັນແບບນັ້ນຢູ່ແລ້ວ ໂອເຄ. ເພາະວ່າບາງທີເຮົາໄປເຂົ້າຫ້ອງນ້ຳຈັ່ງຊີ້ ແມ່ນ ໄປໝໍລຳຈັ່ງຊີ້ ຄືແບບວ່າ ຄົນເຂົາມອງນະ ຄົນເຂົາມອງ ເອົ້າ ມັນໄປແລ້ວ ຂອນເຂົາໃສ່ບາດ ແມ່ນ ຄືແບບວ່າ ອັນ ສົມມຸດໄປເຂົ້າຫ້ອງນ້ຳນີ້ ໂດນບີບຄໍ ໂດນຂົ່ມຂືນໄປກໍຄຸ້ມຢູ່ ແຕ່ບໍ່ຄຸ້ມຈະເອົາໄປຊື່ໆນີ້ ມັນບໍ່ຄຸ້ມ. ຂົ່ມຂືນ ບໍ່ ກໍຊິເອົາໄປ ຖ້າຂົ່ມຂືນພ້ອມເອົາໄປກໍຄຸ້ມຢູ່ ແຕ່ວ່າຖ້າຍັງບໍ່ຂົ່ມນີ້ ເອົາໄປເລີຍນີ້ ຄື ບັກນ້ອຍໆ ເວົ້າເປັນເນາະ. ເອົ້າ ວັນນີ້ຈະໄປໄຫນ? ຝາກ FC ວັນນີ້ນ້ອງມານະຈະໄປໄລຟ໌ສົດຂາຍກັນແດດຢູ່ພຣີມຽມນະຄັບ ລໍໄປກົດຕະກ້າຊ່ວຍນ້ອງມານະດ້ວຍນະຄັບ ພໍ່ໆແມ່ໆ ຝາກນຳເດີ ຝາກເປີດໃຈມາລອງໃສ່ເບິ່ງເດີຄັບ ເປັນບຸນຫຼາຍ ມື້ນີ້ອີ່ພໍ່ກໍໄດ້ເອີ້ນໄປ ມາໄລຟ໌ສົດຂາຍ ວັນນີ້ ດີໃຈຫຼາຍ. ພໍ່ພາວະນາໃຫ້ເຖິງ 1000 ບ້ານນະ ສາທຸຄັບ ຂໍໃຫ້ 1000 ບ້ານ ເອົ້າ ສາທຸຄັບ ເອົ້າ ເດີນທາງປອດໄພສ່ວນຕົວ. ໂອເຄ ດຽວເຮົາກໍໄປ.